መርሐባ ብኩም ሰኒ ውዕላም ወሰኒ ማስያም ሐይሳም ወሐይሳት መተቅብለትና። እግል ለሳዐት ለለዳላ አኽባር ቀበት ዐድ ወኻርጅ እቀድመኩም። ሰልፍ አርእስ አኽባር። ፈርዕ ራቀቦት መንጠቀት ውዛረት ሐርስ እቅሊም ግብለት እት መንደፈራ መሓደራት ነዘመ። እት ሙዲርየት ባጽዕ ወራታት ነዳፈት ድዋር ለጌምም ህድግ ገብአ። ስካን ሽብህ መዲነት ጸሮና እግል አንፋር ቅዋት ድፋዕ ሐረበው። እስራኤል እግል ህጁም አጋር እት ቀዛ ጄሻ ትፈርር። አሜሪካ፣ ግብለት ኮርያ ወጃፓን ናይ ሕበር መትላማት ዐስከርየት ወደያ። እት ዒራቅ እግል ሀለዮት ዐስከርየት አሜሪካ ለለትዐገብ ህጁማት ገብአ። ፈርዕ ራቀቦት መንጠቀት ውዛረት ሐርስ እቅሊም ግብለት፣ አትመቃርሖት መሻርዕ ሐርስ እግል ተሀሌ ለሰደ መሓደራት እት መንደፈራ ትነዘመ። እታ ምን ሙዲርያት እምን ሐይሊ፣ ድባርዋ ወመንደፈራ ለመጽአው ምስል ሐርስ ወእዳረት ድዋር ለልትጻበጥ መጃላት እቱ ለከድሞ ሰብ ምህነት ለሻረከው እተ መሓደራት፣ ዶር ደማን ለቡ ድዋር እት አተላላይ ለቡ እተይ ሐርስ፣ ራትዐት እዳረት ድዋር፣ ራትዕ መትነፈዖት አርዛቅ ወብዕድ እተ ለልብል አርእስ እብ ፋይሕ ተሀደገ እቡ። እግላ ተእሂል ለሀበ እት ፈርዕ ውዛረት ሐርስ እቅሊም ግብለት መስኡል ራቀቦት መንጠቀት አሰይድ ተስፋስላሴ ተስፋሚካኤል፣ አግዳ ሀደፍ ለመሓደራት አትመቃርሖት መሻርዕ ሐርስ ወድዋር እግል አስበቆት ወአተላላይ ለቡ ዑፉይ ፈርያት ሐርስ እግል ለሀሌ ክምሰልቱ እት ሸርሕ፣ ተእሂል ለነሰው አንፋር ለእግሉ ደርሰው እብ ፍዕል እግል ልክደሞ እቡ አትፋቀዳ። መሻርከት እብ ተረቶም፣ አሀምየት ናይለ መሓደራት ዲብ ሸርሖ፣ ፈዓልየቱ እብ ደረጀት መምርሕ እብ መአሰሳት እግል ልትከሬ ወመሓደራት እግል ልትሀየብ ፋነው። እት ሙዲርየት ባጽዕ ወራታት ነዳፈት ድዋር እግል ጌማም፣ ሙዲሪን፣ ሜርሐት ድያናት ወብዕዳም ናይ ሽቁል ሰብ ሽርከት ለሻረከው እቱ፣ ህድግ እት ዮም 19 ወ20 ኦክቶበር ገብአ። ዝያድ ተፋሲል ምን ሙሳ መሐመድ አደም። እት መዲነት ባጽዕ ወራታት ነዳፈት ድዋር እግል ጌመሞት፣ መዲሪን፣ ሜርሐት ድያናት ወብዕዳም ናይ ሽቅል ሰብ ሽርከት ለሻረከው እቱ ህድግ፣ ዲብ ዮም 19 ወ20 ኦክቶበር ገብአ። እተ ጌማም ዲበ ለሐልፈ ሰኖታት ልትሰርገል ለዐለ ወራታት ነዳፈት ድዋር ወባጽሐ ለሀለ ደረጀት፣ ዲብ ሀለዮት ወመትነፍዖት ምስትርሓት ለሰርገለ ካድም፣ ክምሰሌሁመ ዶር ናይላ ዲብ ሕፍዘት ድዋር ለከድሞ ሰብ ምራድ ኖስ ወብዕድ ህድግ ገብአ። እምበል እሊ፣ መትመዳድ ወመትነፍዖት ምስትርሓት ለዐለ መታክል ወእግል ጋብሆቱ ለትነስአ ምስዳራት፣ ተእሲር ነዳፈት ድዋር ዲብ ዓፍየት እብ ዓመት እብ ፍንቱይ ህዬ፣ ዲብ ዓፍየት ለምተሐት 5 ሰነት ለዓማሮም አጀኒትመ እብ ፋይሕ ተሀደገ እቡ። እት እዳረት አቅሊም ቅብለት በሐር ቀያሕ መዲር ዓም ቅስም ከደማት እጅትማዕየት አሰይድ ረዘነ ፍስሐ፣ አስክ እላ ለሰርገለ ወራታት ነዳፈት ድዋር ለለአትናይት ምንማቱ፣ ለካድም ዝያደት እግል ልሰርገል ጅህድ ሕበር ምህም ክምሰልቱ ወድሐ። መሽተሪከት እብ ተረቶም፣ ፈዛዐት ወፈህም ዲብ መትነፍዖት ምስትርሓት ዲብ ልትወቀል መጽእ ክምሰል ሀላ፣ እግል ልትሐፈዝ ህዬ ጅህድ ክምሰል ጠልብ ዲብ ሸርሖ፣ ታምም ከደማት ምስትርሓት ለአለበን ዓኢላት፣ መዳርስ ወአጅህዘት ሕኩመት ወብዕድ ሐል እግል ልትባሰር እግሉ ለልብል አራእ ወፊናታት ሓለፈው። ሙዲር መዲነት ባጽዕ አሰይድ ሀይለ አስፍሃ እት ካቲመ ናይለ ጌማም እተ ለአስመዐየ ከሊማት፣ ከደማት ምስትርሓት ዝያድ 85 ምእታይት ምንመ በጽሐ፣ መትነፍዖት ላኪን አስክ እለ ክምሰል ለልትሐዜ ጋብእ ክምሰል ይሀላ ወድሐ። ስካን ሽብህ መዲነት ጸሮና እት ድዋራት ልትሰርገል ለሀላ በርናምጅ ዐማር ሻርኮ ለህለው አንፋር ቅዋት ድፋዕ፣ እብ በርናምጅ ዓዳት ለተላ ሕራብ ወደው እሎም። መመቅርሐት ናይላ በርናምጅ ለሕራብ እግላ ማሌ እት ሐሸሞት ስያደት ወዮም እት በርናምጅ ዐማር ፍሩራም ለህለው ፍራስ አንፋር ቅዋት ድፋዕ ሐምዴ እግል ቀደሞት ክምሰልቱ ሸርሐው። ሸዐብ ድቁብ ጄሽ ድቁብ ከልቅ። ጄሽ ድቁብ ሄኒ መንገፎ ወሰላም ሸዐብ ወመንጠቀት ለአደምን ለቤላ ወኪል ናይለ አንፋር ቅዋት ድፋዕ እብ ስካን ሽብህ መዲነት ጸሮና ለትነሰአት መባደረት ተአምርተ ናይለ ትርድት ዕላቀት ሸዐብ ወጄሽ ኤርትርያ ክምቱ ወደሐ። ፈርዕ መሕበር ወጠን ሸባብ ወደረሰ ኤርትርያ እግል ሰለስ ወርሕ እብ ለትፈናተ ምህነት ተእሂል ለሀበዮም 119 አዋልድ ለብቶም 214 ሻብ እት ዮም 21 ኦክቶበር ደሐረው። ለተእሂል መጃላት ኤሌክትሮኒክስ፣ ቴክኖሎጂ ኮምፒውተር፣ አትሳናይ ሞባይል ወጀላል ጭገር ለሸምል ዐላ። እተ መናሰበት ለመድሐራት መስኡል ለፈርዕ አሰይድ ሳምሶም ክፍሌ እተ አስመዐያ ከሊመት፣ ለሸባባት እግል እሊ ራክባሙ ለህለው በክት ብዋጅብ እግል ልትነፈዖ እቡ ወእግል ብዕዳም ተአምርታ እግል ልግብኦ አትፋቀዳ። ሙዲር ሙዲርየት ጋላ ንፍሒ አሰይድ መሓሪ ዮሃንስ ወሙዲረት ሙዲርየት አርበዕተ አስመረ አሰይደ አልጋነሽ ትኩኤ፣ ዕልም ወምህነት ለተዐንደቀ ሻብ ፋዝዕ አሳስ ወጠንያይ በርናምጅ ክምሰልቱ እት ሸርሕ፣ መሕበር እት ለትፈናተ አውካድ ለነዝሙ ተእሂል ፍገሪቱ ለተአትናይት ምን ገብአት እግል ትተላለ ትፋነው። እተ ተእሂል ለሻረከው ሸባባት ምን ሙዲርያት አርበዕተ አስመረ፣ ጋላ ነፍሒ ወከርስ መዲነት ለመጸው ቶም። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ ቱ። መርሐባ ብኩም እብ ድግማን። እስራኤል እት መንጠቀት ቀዛ ትወድዩ ለህሌት ህጁማት እብ ጣይራት ዝያድ ተአተላሌ እቱ ለህሌት ወቅት፣ እት ዮም 22 ኦክቶበር ህጁም አጋር እግል ቲደ ውሕዳት እት መንጠቀት ቀዛ ክምሰል ፈረት ሸርሐ። ሐማስ እተ ለአፍገረቱ ሸርሕ እግል ሄራር ናይላ እት ቀዛ ለሀላ ጄሽ እስራኤል ክምሰል ከርዐዩ ሐበራ። እሊ ሸፍ ሐቆላ ናይ ዮም 7 ኦክቶበር ሐማስ ለአጅሬቱ ህጁም እት ፍንጌ ክልኢቶም ለጀሃት ለገብአ ናይ ሰልፍ ናይ አጋር ጄሽ ህጁም ክምቱ ተሐበራ። እሊ ክእነ እት ሀላ፣ እስራኤል እት ግንራሪብ ምውዳቅ ጸሓይ ትወድዩ ለህሌት ህጁማት ድቁብቱ ክምሰል ህሌት ሸርሐ። እሊ ለተሐበራ እት ዮም 23 ኦክቶበር፣ እስራኤል እት መዲነት ጀኒን ለልትረከብ መስጅድ ክምሰልሁመ እት ናብሉስ ለወዴቱ ህጁም እት አዳም ወሙምተለካት ከሳር ክምሰል ጀረ እተ ልትሸረሕ እቱ ለሀለ ወቅት ቱ። እብ ጀህት ብዕደት፣ ሕኩመት ጅምሁርየት ቻይና አብጠሮት ዘብጥ እግል ልግበእ ለሸፍ፣ እብ ሰላም ሐል እግል ልርከብ ለትትሐዘ ምስዳር እግል ትንሰእ ዱሊት ክም ተ አከደት። ለነዓር እት ድወል ግዋሬ እንደ አሰሕበበ፣ ናይ መንጠቀት ሸክል እግል ኢልጽበጥ ለበ ፈርህት ለሸርሐት ቻይና፣ ሕሉል ሻፍግ እግል ልትባሰር ትፋኔት። እሊ ክእነ እት ሀላ፣ እተ እት ከርዶን ለህሌት መንጠቀት ቀዛ፣ ራድኢት እንሳንየት ለጸዕነያ 17 ወሱክ መካይን እብ ኸጥ ረፈሕ ክምሰል አተያ ትሸርሐ። መሻክል ሽብህ ጀዚረት ኩርያ እት ልትደቀብ እተ መጽእ እቱ ለሀላ ወቅት፣ አሜሪካ፣ ግብለት ኩርያ ወጃፓን እት ዮም 22 ኦክቶበር ብክር ላቱ ናይ ሕበር መትላማደ ዐስከርየት ወደያ። ለአስላሕ ነወዊ ለገብአ እቱ ጣይራት ሐርብ ለሻርከ እቱ መትላማድ ሱላሲ አግዳ ጻብኢት ቅብለት ኩርያ እግል ጋብሆት ክምሰልቱ ሰብ መዝ ናይላ ድወል ሐበረው። እግል ላተ አራዲ ግብለት ኩርያ ለገብአ መትላማድ ለአሰቀት ቅብለት ኩርያ ረድ ፍዕል ትሩድ ክምሰል ተሀይብ እቱ ሐዘረት። ቀደም እላመ አስላሕ ነወዊ ለገብእ እቱ ሳብማሪናት እት ሽብህ ጀዚረት ኩርያ ለነድአት አሜሪካ እተ ለሐልፈ አምዔላት ቅሩብመ ሕድ ለሸብህ አስላሕ ለገብእ እቱ እስትራቴጂያዊ ጣኢራት እተ ድዋራት ፋረት ህሌት። ለምስዳር እግል መሻክል ሽብህ ጀዚረት ኩርያ እት ሸፍ ሐዲስ ለሸምም ክምሰልቱ ቅብለት ኩርያ እት ዕግብት ህሌት። እት ዒራቅ እግል ሀለዮት ዐስከርየት አሜሪካ ለለትዐግብ ህጁማት እት ዮም 22 ኦክቶበርመ ክምሰል ለአተላላ ምና ድዋራት ለትረከበት ሐብሬ ተአፍህም። እባት ምውዳቅ ጸሓይ ዒራቅ ለጀረ ህጁም ሰዋሪክ እት ረአስለ ዐስከርየት እት ሙምተለካት ደማር ክምሰል ሰበበት ሸርሐ። እት ዮም 21 ኦክቶበርመ እተ መዐስከር እባ ለጀረ ሕድ ለሸብህ ሐደስ እት ሙምተለካት ደረር ክምሰል አጅራ ለልትዘከር ቱ። እት ዮም 18 ወ19 ኦክቶበርመ እት ዒራቅ ወሱርያ እተ ልትረከብ መዐሳክር አሜሪካ ህጁም ሰዋሪክ ክምሰል ጀረ ተቃሪር ለአፍህሞ። አሜሪካ እት ረአስ አህዳፋ ገብእ ለሀላ ህጁማት ትሉሉይ ረድ ፍዕል ክምሰል ተሀይብ እቱ፣ እት ዮም 23 ኦክቶበር እት እምርት ህሌት። ከግድም ሓይሳም ወሓይሳት መተቅብለትና እግል ለሰዓት ላለዳለ አክባር ዲብ ላትማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳርሕ ምንኩም። ፈርዕ ራቀቦት መንጠቀት ውዛረት ሐርስ እቅሊም ግብለት እት መንደፈራ መሓደራት ነዘማ። እት ሙዲርየት ባጽዕ ወራታት ነዳፈት ድዋር ለጌምም ህድግ ገብአ። ስካን ሽብህ መዲነት ጸሮና አንፋር ቅዋት ድፋዕ ሐረበው። እስራኤል እግል ህጁም አጋር እት ቀዛ ጄሻ ትፈርር። አሜሪካ፣ ግብለት ኮርያ ወጃፓን ናይ ሕበር መትላመድ ዐስከርየት ወደያ። እት ዒራቅ እግል ሀለዮት ዐስከርየት አሜሪካ ለለትዐግብ ህጁማት ገአ። ደሐን መይሁ።